ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ، ܕܪܫܐ ܬܪܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܫܝܥܝܐ. ܐܬܚ ܠܣܗܡܐ ܬܪܝܢܐ، ܚܘܝܢܐ ܕܥܒܕܐ. ܓܠܐ ܐܣܘܪܐ ܓܝܢܐ ܘܚܒܠܐ ܒܙܢܐ ܓܝܢܝܐ ܘܙܢܐ ܚܙܘܝܐ. ܡܦܠܚ ܡܘܬܥܢܘܬܐ ܓܘ ܡܪܒܥܐ ܕܒܢܝܬ. ܓܠܐ ܕܐܟܝ ܡܦܠܚ ܬܚܫܒܝܬܐ ܠܚܫܒܢ ܕܙܢܐ ܓܝܢܝܐ ܓܘ ܝܘܒܠܐ. ܫܡܗ ܬܠܬܐ ܫܘܢܙ̈ܐ ܡܥܝܪܢܘܬܐ ܕܡܢܕܠ. ܐܚܢܝ ܫܩܝܠ ܗܘܐ ܠܢ ܩܕܡ ܥܕܢܐ ܐܡܝܪܢ ܡܢܕܠ ܝܗܘܐ ܝܕܘܥܐ ܗܘ ܕܡܘܫܟܚ ܠܗ ܐܘ ܡܘܬܒ ܠܗ ܐܣܐ ܕܝܪܬܘܬܐ ܠܕܘܓܡܐ ܕܝܪܬܘܬܐ. ܘܐܡܝܪܢ ܝܪܬܘܬܐ ܡܘܕܝ ܝܠܗ؟ ܡܫܢܝܬܐ ܫܘܡܗܐ ܡܢ ܐܒܗ̈ܐ ܠܒܢܘܢ̈ܐ. ܚܙܐ ܗܘܐ ܠܢ دائما ܓܘ ܝܘܒܠܐ ܩܕܡܝܐ ܟܠܗ ܫܘܡܗܐ ܠܐ ܝܗܘܐ ܦܪܝܣܐ، ܟܠܗ صفات ܠܐ ܦܠܛܝ ܗܘܘ ܓܘ ܝܘܒܠܐ ܩܕܡܝܐ. ܚܕܟܡܐ ܡܢܝܗܝ ܦܠܛܝ ܗܘܘ ܓܘ ܕܪܐ ܬܪܝܢܐ. ܐܝܬ ܠܐ ܡܒܝܢܝ ܗܘܘ ܓܘ ܝܘܒܠܐ ܩܕܡܝܐ ܩܪܚ ܗܘܐ ܠܫܡܝܗܝ ܫܘܡܗܐ ܙܘܝܐ، ܘܐܝܬ ܡܒܝܢܝ ܗܘܘ ܫܘܡܗܐ ܦܪܝܣܐ. ܦܚܙܐ ܠܗ ܡܢܕܠ، ܦܘܬ ܦܚܡܘܝܬܐ ܕܩܡ ܥܒܕ ܠܗ ܡܢܕܠ، دائما ܫܘܡܗܐ ܦܪܝܣܐ ܠܫܘܡܗܐ ܙܘܝܐ ܓܘ ܝܘܒܠܐ ܬܪܝܢܐ ܝܗܘܐ ܚܕ ܠܬܠܬܐ. ܡܢ ܕܐܢܝ ܦܚܡܘܝܬ̈ܐ ܚܙܐ ܠܗ ܕܐܟܝ ܡܫܢܝ، ܒܥܝ ܗܘܐ ܕܐܟܝ ܡܫܢܝ ܐܢܝ ܫܘܡܗ̈ܐ ܡܢ ܐܒܗ̈ܐ ܠܒܢܘܢ̈ܐ. ܐܚܢܝ ܐܡܝܪܢ ܝܪܬܘܬܐ ܡܘܕܝ ܝܠܗ؟ ܡܫܢܝܬܐ ܕܫܘܡܗ̈ܐ ܡܢ ܐܒܗ̈ܐ ܠܒܢܘܢ̈ܐ. ܚܕܟܡܐ ܡܢ ܕܐܢܝ ܫܘܡܗ̈ܐ ܦܠܛܝ ܓܘ ܝܘܒܠܐ ܩܕܡܝܐ، ܚܕܟܡܐ ܡܢܝܗܝ ܦܠܛܝ ܓܘ ܝܘܒܠܐ ܬܪܝܢܐ. ܕܐܬܚ ܠܪܢܝܐ ܪܒܬܐ. ܐܡܝܪܢ ܐܚܢܝ ܡܢܕܠ ܥܒܕ ܠܗ ܢܘܣܕܝ ܠܥܕܬܐ ܕܒܙܠܐ. دائما ܐܡܝܪܢ ܠܟܠ ܫܘܡܗܐ ܐܝܬ ܗܘܐ ܠܗ ܬܪܝ ܟܢܘܫܝܬ̈ܐ ܡܢ ܝܕܥܬܐ. ܠܟܠ صفة ܐܝܬ ܗܘܐ ܬܪܝ مجموعات ܡܢ معلومات. مثلا ܐܡܪ ܗܘܐ ܠܗ ܝܥܢܝ طول، ܐܝܬ ܗܘܐ ܪܝܚܐ، ܐܝܬ ܗܘܐ ܟܪܝܐ. ܘܝܥܝܬ̈ܐ ܕܝܘܒܠܐ ܩܕܡܝܐ ܐܝܬ ܗܘܐ ܠܗܘܢ ܫܘܡܗܐ ܦܪܝܣܐ ܘܫܘܡܗܐ ܙܘܝܐ. ܐܝܬ ܗܘܐ ܠܗܘܢ دائما ܝܥܝܬ̈ܐ ܕܝܘܒܠܐ ܩܕܡܝܐ ܐܝܬ ܗܘܐ ܠܗ معلومات، ܐܝܬ ܗܘܐ ܠܗ ܡܘܕܥܢܘܬܐ ܡܢ ܫܘܡܗ̈ܐ، ܐܝܓܗ ܕܝܗܘܐ ܫܘܡܗܐ ܦܪܝܣܐ، ܫܘܡܗܐ ܙܘܝܐ. ܝܕܘܥܐ ܕܐܕܝܘܡ ܡܬܒܝ ܠܗ، ܦܝܫ ܠܗ ܡܘܬܒ ܠܗ ܫܡܐ ܠܕܐܢܝ ܡܘܕܥܢܘܬ̈ܐ ܕܫܘܡܗ̈ܐ ܝܪܬܘܬܢܝ̈ܐ، ܫܡܐ ܕܓܝܢܐ. ܫܡܐ ܕܓܝܢܐ. ܣܒܒ ܐܚܢܝ ܐܡܝܪܢ ܫܘܡܗ̈ܐ ܡܢ ܕܐܝܟܐ ܫܩܠܝ ܠܗܘܢ ܒܢܘܢ̈ܐ؟ ܐܢܝ ܫܘܡܗ̈ܐ ܫܩܠܝ ܠܗܘܢ ܡܢ ܕܐܢܝ ܬܪܝܢ ܐܒܗ̈ܐ. ܦܐܢܝ ܫܘܡܗ̈ܐ ܐܢ ܕܝܠܗ ܦܪܝܣܐ، ܐܢ ܕܝܠܗ ܙܘܝܐ، ܐܢܝ ܝܠܗ ܫܘܡܗ̈ܐ ܝܪܬܘܬܢܝ̈ܐ، ܝܕܘܥܐ ܕܐܕܝܘܡ ܩܡ ܡܬܒܝ ܠܗ ܫܡܝܗܝ ܫܡܐ ܕܓܝܢܐ. ܘܟܠ ܐܒܗܐ ܝܗܒܠ ܚܕ ܟܢܘܫܬܐ ܡܢ ܓܝܢܐ ܠܒܢܘܢ̈ܐ. ܣܒܒ ܐܢܝ ܓܝܢܐ ܐܢܝ ܡܚܕܕܝ ܫܘܡܗ̈ܐ ܕܦܠܛܝ ܓܘ ܕܒܢܘܢ̈ܐ. ܘܟܠ ܓܝܢܐ ܐܝܬ ܠܗ ܬܪܝܢ ܐܣܟܝܡ̈ܐ ܠܟܠ ܫܘܡܗܐ ܓܘ ܒܢܘܢ̈ܐ. ܐܚܢܝ ܐܡܝܪܢ ܠܐ ܐܡܝܪܢ ܟܠ، ܐܡܝܪܢ ܐܢܝ ܫܘܡܗ̈ܐ ܝܪܬܘܬܢܝ̈ܐ، ܡܘܕܝ ܩܪܝ ܫܡܝܗܝ؟ ܓܝܢܐ. ܘܟܠ ܐܒܗܐ ܝܗܒܠ ܟܢܘܫܬܐ ܡܢ ܓܝܢܐ ܠܒܢܘܢ̈ܐ. ܘܟܠ ܓܝܢܐ ܓܘ ܒܢܘܢ̈ܐ ܐܝܬ ܠܗ ܬܪܝ ܐܣܟܝܡ̈ܐ، ܐܝܬ ܠܗ ܬܪܝ ܐܣܟܝܡ̈ܐ ܠܟܠ ܫܘܡܗܐ. ܝܥܢܝ ܟܠ ܓܝܢܐ ܐܝܬ ܠܗ ܬܪܝ ܐܣܟܝܡ̈ܐ ܠܟܠ ܫܘܡܗܐ. مثلا ܫܘܡܗܐ ܐܡܪܚ ܢܝ ܕܝܘܪܟܐ. ܠܐ ܐܡܝܪܢ مثلا احتمال ܗܘܐ ܝܘܪܟܐ ܕܒܒܐ ܪܝܚܐ ܘܝܘܪܟܐ ܕܝܡܐ ܗܘܐ ܟܪܝܐ، ܝܡܐ ܒܗܘܐ ܟܢܘܫܬܐ ܡܢ ܓܝܢܐ ܘܒܒܐ ܒܗܘܐ ܟܢܘܫܬܐ ܡܢ ܓܝܢܐ، ܝܥܢܝ ܒܣ بالنسبة ܠܛܘܠܐ ܐܡܪܐ مثلا ܝܘܪܟܐ. ܐܘܐ ܓܝܢܐ ܕܛܘܠܐ ܕܝܘܪܟܐ ܝܠܗ، ܒܣ ܐܘܐ ܓܝܢܐ ܐܝܬ ܠܗ ܬܪܝ ܐܣܟܝܡ̈ܐ، ܣܒܒ ܒܒܐ ܚܕ ܫܟܠܐ ܝܠܗ ܘܝܡܐ ܚܕ ܫܟܠܐ ܝܠܗ. ܡܢ ܟܠ ܐܒܗܐ ܦܝܫܐ ܝܗܒܬܐ ܚܕ ܟܢܘܫܬܐ ܡܢ ܓܝܢܐ، ܘܟܠ ܓܝܢܐ ܐܝܬ ܠܗ ܬܪܝ ܐܣܟܝܡ̈ܐ ܠܟܠ ܫܘܡܗܐ، ܝܥܢܝ ܟܠ صفة، ܟܠ ܓܝܢ ܐܝܬ ܠܗ ܬܪܝ ܐܣܟܝܡ̈ܐ. ܐܢܝ ܐܣܟܝܡ̈ܐ ܡܫܚܠܦ̈ܐ ܕܓܝܢܐ ܩܪܝ ܠܫܡܝܗܝ ܚܒܠܐ. ܐܝܬܠܢ ܚܒܠܐ ܦܪܝܣܐ ܘܚܒܠܐ ܙܘܝܐ. ܐܡܝܪܢ ܐܣܟܝܡ̈ܐ ܡܫܚܠܦ̈ܐ ܕܓܝܢܐ، ܠܐ ܐܡܝܪܢ ܐܚܢܝ ܟܠ ܐܒܗܐ ܝܗܒܠ ܟܢܘܫܬܐ ܡܢ ܓܝܢܐ، ܘܟܠ ܓܝܢܐ، ܟܠ ܓܝܢܐ مثلا ܓܝܢܐ ܕܛܘܠ، ܓܝܢܐ ܕܠܘܢ، ܓܝܢܐ ܕܠܘܢ ܕܥܝܢ̈ܐ، ܠܘܢ ܕܒܫܪܐ، نوعية ܕܟܘܣܐ، ܐܝ بالنسبة ܕܒܪܢܫܐ ܐܡܪܐ، ܐܝܬ ܠܗ ܬܪܝ ܐܣܟܝܡ̈ܐ. ܦܐ ܐܢܝ ܐܣܟܝܡ̈ܐ ܡܫܚܠܦ̈ܐ ܕܓܝܢܐ ܩܪܝ ܠܫܡܝܗܝ ܚܒܠܐ، ܘܐܝܬܠܢ ܘܐܟܬܪܝ ܕܝܗ ܗܘܝ ܦܪܝܣܐ ܘܙܘܝܐ. ܚܒܠܐ ܐܡܝܪܢ ܐܝܬܠܢ ܦܪܝܣܐ ܘܐܝܬܠܢ ܙܘܝܐ. ܚܒܠܐ ܦܪܝܣܐ ܝܪܡܙܝ ܠܗ ܒܐܬܘܬ̈ܐ ܠܬܝܢܝ̈ܐ ܓܘܪ̈ܐ، ܘܚܒܠܐ ܙܘܝܐ ܝܪܡܙܝ ܠܗ ܒܐܬܘܬ̈ܐ ܠܬܝܢܝ̈ܐ ܙܥܘܪ̈ܐ. ܐܝܐ ܓܪܓ ܦܝܫܐ ܒܒܠܘܟܘܢ، لأن بعدين ܒܣܢܩܚ ܠܗ ܬܐ ܡܘܕܝ ܐܡܪܚ ܚܒܠܐ ܦܪܝܣܐ ܦܝܫܐ ܪܡܝܙܐ ܒܐܬܘܬ̈ܐ ܠܬܝܢܝ̈ܐ ܓܘܪ̈ܐ، ܘܚܒܠܐ ܙܘܝܐ ܦܝܫܐ ܪܡܝܙܐ ܒܐܬܘܬ̈ܐ ܠܬܝܢܝ̈ܐ ܙܥܘܪ̈ܐ. ܕܐܬܚ ܠܙܢܐ ܚܙܘܝܐ. ܐܡܝܪܢ ܓܝܢܐ ܐܢܝ ܐܬܪܝ، ܝܢ ܐܢܝ ܫܒܩܝ ܦܠܛܝ ܫܘܡܗ̈ܐ ܓܘ ܒܢܘܢ̈ܐ. ܝܥܢܝ ܐܢܝ ܫܘܡܗ̈ܐ ܕܦܠܛܝ ܓܘ ܒܢܘܢ̈ܐ ܣܒܒ ܕܝܗ ܝܠܗ ܓܝܢ ܕܦܝܫܐ ܫܩܝܠܐ ܡܢ ܒܒܐ ܘܡܢ ܝܡܐ. ܝܥܢܝ ܙܢܐ ܚܙܘܝܐ، ܠܘ ܚܙܘܐ ܕܒܪܝܐ ܚܝܐ، ܦܐܫ ܡܫܡܗܐ ܙܢܐ ܚܙܘܝܐ. ܝܥܢܝ مظهر. مظهر ܐܢ ܗܘܐ مثلا ܒܪܢܫܐ، ܝܢ ܚܝܘܬܐ، ܝܢ ܝܥܝܬܐ. ܐܝܢܝ ܠܣܒܒ ܕܦܠܛܝ، ܡܢ مظهر، ܐܝܡܢ ܕܚܝܪܚ مظهر ܕܚܕ ܡܢܕܝ، ܝܕܥܚ إنه ܚܕܟܡܐ صفات ܒܝܗ، ܐܢܐ صفات ܡܢ ܕܐܝܟܐ ܫܩܝܠܐ ܝܢܐ؟ ܡܢ ܒܒܐ ܠܘ ܡܢ ܝܡܐ. ܐܝܢܝ المسؤول ܕܐܢܐ صفات ܝܠܗ ܦܠܛܐ ܓܘ ܒܢܘܢ̈ܐ؟ ܓܝܢ̈ܐ. ܣܒܒ ܐܡܪܢ ܟܠ ܐܒܗܐ ܝܗܒܠ ܚܕ ܓܢܫܬܐ ܡܢ ܓܝܢ̈ܐ. ܡܗܕܟ ܟܐ ܦܝܫܝ ܡܫܘܢܝܐ ܪܒܐ ܫܘܡܗ̈ܐ ܝܢ صفات ܡܢ ܐܒܗ̈ܐ ܠܒܢܘܢ̈ܐ. مثلا ܐܝܬܠܢ ܓܘ ܝܥܝܬܐ. ܡܘܕܝ ܝܠܗ ܙܢܐ ܚܙܘܝܐ ܕܝܥܝܬܐ؟ مثلا ܒܚܝܪܚ ܒܝܥܝܬܐ ܒܝܕܥܚ ܐܝܐ ܗܒܒܐ ܠܒܢܘܫܝܐ، ܝܢ ܗܒܒܐ ܚܘܪܐ. ܐܝܐ بالنسبة ܠلون. مثلا ܐܡܪܢ ܒܪܙܪܥܐ، ܚܙܝܢ ܒܪܙܪܥܐ ܝܪܘܩܐ، ܐܘ ܒܪܙܪܥܐ ܫܥܘܬܢܝܐ، ܐܢܐ ܟܠܗ ܝܠܗ ܙܢܐ ܚܙܘܝܐ ܡܫܚܠܦܐ ܓܘ ܝܥܝܬܐ. ܒܣ أكيد ܓܘ ܒܪܢܫܐ ܠܐ ܝܕܥܚ ܝܥܝܬܐ. ܓܘ ܒܪܢܫܐ، ܐܦܢ ܕܝܥܝܬܐ ܝܠܗ ܒܪܝܐ ܚܝܐ ܐܦ ܐܝܐ. ܕܐܟܝ ܝܥܝܬܐ ܐܡܪܢ ܝܠܗ ܒܪܝܐ ܚܝܐ ܐܦ ܐܝܐ ܕܐܟܝ ܒܪܢܫܐ. ܒܣ ܠܐ ܝܠܗ ܗܪ ܕܐܟܝ ܒܪܢܫܐ. ܓܘ ܒܪܢܫܐ ܝܠܗ ܒܘܫ ܡܩܛܪܐ، ܝܠܗ ܒܘܫ معقدة. ܐܝܬܠܢ ܐܘ ܦܪܨܘܦܐ ܐܬܐ ܠܗ ܓܘ ܕܐܘܐ ܐܣܟܝܡܐ. ܚܙܝܐ ܝܠܗ، ܐܟܐ ܐܝܬܠܢ ܚܕ ܐܝܟܢܝܘܬܐ ܝܪܬܘܬܢܝܬܐ، ܚܕ حالة وراثية ܩܪܝ ܠܗ ܫܡܐ ܕܝܗ ܡܗܩܡ. طبعا ܓܘ ܒܪܢܫܐ ܐܝܬܠܢ ܓܘ ܓܠܕܐ، ܣܥܪܐ ܘܥܝܢܐ، ܐܝܬܠܢ ܚܕ ܨܒܥܐ. ܐܝܐ ܨܒܥܐ ܐܝܐ محكمة ܕܦܠܛ لون ܕبشرة، ܠܘ لون ܕܥܝܢܐ، ܠܘ لون ܕܟܘܣܐ. ܐܘܐ ܦܪܨܘܦܐ ܠܝܬ ܠܗ ܡܢ ܕܐܝܐ ܨܒܥܐ. ܗܡ ܗܕܟ ܗܘܐ ܦܠܝܛܐ ܐܣܟܝܡܐ ܕܝܗ ܒܐܘܐ ܫܟܠܐ. ܐܝܐ ܐܝܟܢܝܘܬܐ ܝܪܬܘܬܢܝܬܐ ܩܪܝ ܠܗ ܫܡܐ ܕܝܗ ܡܗܩܐ. ܡܗܩܐ ܗܘܝܐ ܒܐܘܐ ܦܨܠܐ، لون ܕبشرة ܕܝܗ ܗܢ، ܝܥܢܝ ܗܘܐ ܕܐܟܝ ܕܐܘܐ ܦܪܨܘܦܐ، ܘܠܐ ܗܘܐ لون ܕܟܘܣܐ ܕܝܗ ܗܘܐ، لأن ܠܝܬ ܠܗ ܡܢ ܕܗܝ ܨܒܥܐ ܘܐܦ ܥܝܢܝܗܝ ܗܘܝ ܕܐܟܝ ܕܐܘܐ ܦܪܨܘܦܐ، ܝܥܢܝ ܠܐ ܗܘܝ ܕܐܟܝ ܒܪܢܫܐ عادي. ܒܪܢܫܐ عادي ܐܝܬ ܠܗ ܨܒܥܐ خاص ܓܘ ܥܝܢܐ ܘܓܘ ܟܘܣܐ ܘܓܘ ܓܠܕܐ ܗܘ ܕܫܒܩ ܠܗ ܕܗܘܐ ܠܗ لون. ܐܢ ܠܐ ܠܗ ܒܪܢܫܐ ܐܘܐ ܨܒܥܐ، ܒܗܘܐ ܠܗ ܐܝܟܢܝܘܬܐ ܝܪܬܘܬܢܝܬܐ ܦܝܫܐ ܡܫܡܗܬܐ ܡܗܩܐ. ܐܝܬܠܢ ܐܟܐ ܡܐ ܝܠܗ ܫܘܚܠܦܐ ܒܝܢ ܓܝܢܐ ܘܚܘܠܐ. ܓܝܢܐ ܡܘܕܝ ܝܠܗ؟ ܝܠܗ ܟܢܘܫܬܐ ܡܢ ܝܕܥܬܐ ܠܪܘܫܡܐ ܝܪܬܘܬܢܝܐ. ܐܟܐ ܓܝܢܐ ܐܝܬܠܢ ܠܐܟܐ ܚܕ كلمة، ܝܠܗ ܚܕ ܟܢܘܫܬܐ ܡܢ ܝܕܥܬܐ ܠܪܘܫܡܐ ܝܪܬܘܬܢܝܐ. ܚܘܠܐ ܡܘܕܝ ܝܠܗ؟ ܐܣܟܝܡܐ ܡܫܚܠܦܐ، ܐܣܟܝܡܐ ܚܠܝܦܐ ܠܓܝܢܐ. ܐܚܢܢ ܐܡܪܢ، ܟܠ ܐܒܗܐ ܗܘܐ ܚܕ ܟܢܘܫܬܐ ܡܢ ܓܝܢܐ. ܘܟܠ ܓܝܢܐ ܐܝܬ ܠܗ ܐܣܟܝܡܐ ܡܫܚܠܦܐ ܠܚܕ ܫܘܡܗܐ. ܐܢܐ ܐܣܟܝܡܐ ܡܫܚܠܦܐ ܠܚܕ ܫܘܡܗܐ، ܝܢ ܐܣܟܝܡܐ ܚܠܝܦܐ ܠܓܝܢܐ ܩܪܝ ܠܗ ܫܡܐ ܕܝܗ ܚܘܠܐ. ܐܙܠܚ ܙܢܐ ܓܝܢܝܐ. ܐܚܢܢ ܐܡܪܢ، ܐܣܟܝܡܐ ܚܠܝܦܐ ܠܓܝܢܐ ܩܪܝ ܠܗ ܫܡܝܗܝ ܚܘܠܐ. ܝܥܢܝ ܐܦ ܚܘܠܐ ܦܝܫܝ ܝܪܝܬܐ ܡܢ ܐܒܗ̈ܐ. ܐܢܐ ܚܘܠܐ ܕܦܝܫܝ ܝܪܝܬܐ ܡܢ ܐܒܗ̈ܐ، ܐܢܝ ܬܪܨܝ ܠܗܘܢ ܬܥܒܕܝ ܙܢܐ ܓܝܢܝܐ ܕܒܪܝܐ ܚܝܐ. ܐܚܢܢ ܩܕܡ ܥܕܢܐ ܐܡܪܢ ܐܝܬܠܢ ܚܘܠܐ ܦܪܝܣܐ ܘܚܘܠܐ ܙܘܝܐ. ܘܠܐ ܗܘܐ ܠܢ ܐܟܐ ܛܘܦܣܐ، مثلا ܐܝܬܠܢ ܚܘܠܐ ܕܗܒܒܐ ܒܢܘܫܝܐ P capital ܝܠܗ ܦܪܝܣܐ. ܡܐ ܕܐܡܪܝ P capital ܝܥܢܝ ܝܠܗ ܦܪܝܣܐ. ܣܒܒ ܐܡܪܢ ܐܚܢܢ، ܚܘܠܐ ܦܪܝܣܐ ܦܝܫܝ ܪܡܙܝ ܠܗ ܒܐܬܘܬ̈ܐ ܠܬܝܢܝ̈ܐ ܓܘܪ̈ܐ، ܘܚܘܠܐ ܙܘܝܐ ܪܡܙܝ ܠܗ ܒܐܬܘܬ̈ܐ ܠܬܝܢܝ̈ܐ ܙܥܘܪ̈ܐ. ܐܟܐ ܐܝܬܠܝ ܚܘܠܐ ܕܗܒܒܐ ܒܢܘܫܝܐ P capital ܝܠܗ ܦܪܝܣܐ. ܝܥܢܝ ܥܕܬܐ ܣܢܩܐ ܠܚܘܠܐ P capital ܕܗܘܐ ܟܠܝܗܝ ܗܒܒ̈ܐ ܒܢܘܫܝܐ. ܐܡܪܢ ܗܒܒܐ ܒܢܘܫܝܐ P capital ܝܠܗ ܦܪܝܣܐ، ܝܥܢܝ ܐܝܐ ܥܕܬܐ ܓܪܓ ܗܘܐ ܠܗ P capital ܕܟܠܝܗܝ ܗܒܒ̈ܐ ܕܝܗ ܦܠܛܝ ܒܢܘܫܝܐ. ܝܥܝܬ̈ܐ ܕܐܝܬ ܠܗ ܚܘܠܐ ܦܪܝܣܐ ܐܘ ܙܘܝܐ ܩܪܝ ܨܦܝܐ. ܝܥܢܝ ܡܘܕܝ؟ ܐܝܬܠܢ مثلا ܓܘ ܕܐܘܐ مثال، طبعا ܐܟܐ غلطة ܝܠܗ ܥܒܝܕܐ ܠܗ ܓܘ ܟܬܒܐ. ܐܝܐ P capital، P capital، ܐܝܐ P small، P small. ܐܢܐ ܩܪܝ ܠܗܢ ܨܦܝܐ ܕܝܘܒܠܐ. Small، small، ܐܘܐ ܝܠܗ ܚܘܪܐ. P capital، P capital ܝܠܗ بنفسجي. ܩܡܘܕܝ ܐܢܐ ܩܪܝ ܫܡܝܗܝ ܨܦܝܐ ܕܝܘܒܠܐ؟ لأن ܐܟܐ ܐܝܬܠܝ P small، P small، ܐܟܐ P capital، P capital. ܐܟܐ طبعا ܡܠܝ ܛܠܘܟܘܢ غلطة ܝܠܗ ܓܘ ܟܬܒܐ. ܐܦ ܐܟܐ ܐܢܐ ܝܠܗ P small، P small، ܐܦ ܝܠܗ P small، P small. ܐܢܐ ܩܪܝ ܫܡܝܗܝ ܝܥܝܬ̈ܐ ܨܦܝܐ ܕܝܘܒܠܐ، ܗܘ ܩܪܝ ܨܦܝܐ. ܐܢ ܗܘܐ ܚܒܠܐ ܕܓܝܢܐ P capital P small، ܐܘ P small P capital، ܐܢܝ ܩܪܝ ܠܗ ܫܡܝܗܝ ܗܓܝܢܐ. ܝܥܢܝ ܐܢ ܐܟܐ ܗܘܐ ܗܘܐ P capital P small، P capital P small، ܐܢܝ ܒܗܘܝ ܗܘܘ ܗܓܝܢܐ. ܒܣ بما إنه ܠܐܟܐ ܝܠܗ ܨܦܝܐ، P capital P capital، P small P small، ܩܪܝ ܠܗ ܫܡܝܗܝ ܨܦܝܐ. ܬܚܢܝ ܡܪܒܥܐ ܕܒܢܝܬ. ܗܣܬܐ ܡܘܕܝ ܦܐܫ ܡܦܠܚܐ ܡܪܒܥܐ ܕܒܢܝܬ؟ ܦܐܫ ܡܦܠܚܐ ܡܪܒܥܐ ܕܒܢܝܬ ܠܛܟܣܬܐ ܕܟܠܝܗܝ ܪ̈ܘܟܒܐ ܡܨܝܢ̈ܐ ܠܒܢܘܢ̈ܐ ܡܢ ܐܒܗ̈ܐ ܬܚܡܐ. ܐܘܐ ܝܠܗ ܡܪܒܥܐ ܕܒܢܝܬ. ܐܘܐ ܡܪܒܥܐ ܕܒܢܝܬ ܡܘܕܝ ܫܘܠܐ ܕܝܗ؟ ܛܟܣ ܠܗ ܐܢܐ ܪ̈ܘܟܒܐ ܕܦܠܛܝ، ܛܟܣ ܠܗ ܐܢܐ ܪ̈ܘܟܒܐ ܕܦܠܛܝ ܡܢ ܙܘܘܓܐ ܬܪܬܝܢ ܐܒܗ̈ܐ. ܝܥܢܝ ܐܢܐ ܝܠܗ ܦܠܛܐ ܕܙܘܘܓܐ، ܝܥܢܝ ܐܢܐ ܝܠܗ ܒܢܘܢ̈ܐ ܦܠܝܛܐ ܡܢ ܙܘܘܓܐ ܕܐܢܐ ܬܪܬܝܢ ܐܒܗ̈ܐ. ܐܝܬܠܢ ܛܘܦܣܐ ܠܐܟܐ، ܝܐ ܥܕܬܐ ܨܦܝܬܐ ܒܝܘܒܠܐ، ܗܒܐ ܗܘܐ ܒܢܘܫܝܐ ܕܓܘܢ ܪܡܙܐ ܥܠ P capital P capital. ܐܝܐ ܝܐ ܥܕܬܐ ܕܗܒܐ ܗܘܐ ܒܢܘܫܝܐ. ܚܒܠܐ ܕܝܐ ܥܕܬܐ ܨܦܝܬܐ ܕܝܘܒܠܐ ܚܘܪܐ ܕܗܒܐ ܗܘܐ ܪܡܙܐ ܥܠ P، ܐܟܐ P capital P capital، P capital P capital، ܒܣ ܓܠܛܐ ܝܠܗ ܥܒܝܕܐ ܠܗ P small P small. ܐܦ ܚܦܘܝܐ P small P small. ܚܙܚ ܕܐܟܝ ܦܠܛ ܠܗ ܡܪܒܥܐ ܕܒܢܝܬ، ܡܘܕܝ ܝܘܚ ܒܐܡܪܐ ܡܛܟܣ ܪ̈ܘܟܒܐ ܡܨܝܢ̈ܐ ܠܒܢܘܢ̈ܐ ܡܢ ܐܒܗ̈ܐ ܬܚܡܐ. ܬܐ ܚܙܚ ܕܐܟܝ ܥܒܕܚ ܠܗ ܐܘ ܡܪܒܥܐ ܕܒܢܝܬ. ܐܝܬܠܢ ܠܐܟܐ P capital، P capital، P small، P small. ܐܬܚ ܐܝܐ ܡܢ ܕܐܝܐ، ܘܐܝܐ ܡܢ ܕܐܝܐ، ܘܐܝܐ ܡܢ ܕܐܝܐ، ܘܐܝܐ ܡܢ ܕܐܝܐ. ܦܐ ܐܟܐ P capital، P small، ܗܘܝܐ ܠܐܟܐ P capital، P small. ܐܦ ܐܟܐ ܐܡܪܢ ܐܝܐ ܡܢ ܕܐܝܐ، ܐܦ ܐܟܐ ܦܝܫܐ P capital، P small. ܐܟܐ ܐܝܬܠܢ P capital، P small، ܐܟܐ ܦܠܛܐ P capital، P small، ܐܦ ܐܟܐ P capital، P small، ܐܦ ܐܟܐ P capital، P small. ܟܠܝܗܝ ܗܒܘ̈ܐ ܕܠܐܟܐ ܦܠܛ ܠܗܘܢ ܓܘܢܐ ܒܢܘܫܝܐ. ܡܘܕܝ ܝܠܗ ܣܒܒ؟ ܣܒܒ ܐܚܢܝ ܐܡܝܪܢ دائما ܚܒܠܐ ܦܪܝܣܐ ܦܐܫ ܪܡܝܙܐ ܒܐܬܘܬ̈ܐ ܠܬܝܢܝ̈ܐ ܓܘܪ̈ܐ. ܘܟܠܝܗܝ ܐܢܐ ܒܢܘܢ̈ܐ ܕܝܠܗ ܦܠܝܛܐ ܐܝܬܠܗ ܚܒܠܐ ܦܪܝܣܐ، ܘܗܘ ܕܝܠܗ P capital ܕܝܠܗ ܗܒܘܐ ܒܢܘܫܝܐ. ܡܗܕܟ ܟܠ ܙܢܐ ܓܝܢܝܐ ܕܝܗܝ، ܘܙܢܐ ܓܝܢܝܐ ܕܐܢܐ ܟܠܗ ܦܠܛ ܠܗ P capital P small، ܛܘܦܣܐ ܟܠܗ نفس الشي ܝܠܗ. ܒܣ ܐܟܐ ܐܝܬܠܢ غلط، ܐܟܐ ܩܕܡܝܐ P capital P small، P capital P small، P capital P small، P capital P small. ولو ܠܐ مأثر ܐܢ ܗܘܝܐ P capital ܩܕܡ ܡܢܗ ܐܘ P small ܩܕܡ ܡܢܗ، ܒܣ ܕܥܒܕ ܠܗ ܝܥܢܝ ܠܐܟܐ إنه ܕܝܕܥܝܬܘܢ ܐܝܐ ܡܢ ܕܐܝܐ ܘܐܝܐ ܡܢ ܕܐܝܐ، ܘܐܦ ܚܕ ܐܝܐ ܡܢ ܕܐܝܐ ܘܐܝܐ ܡܢ ܕܐܝܐ ܓܘ ܕܐܢܐ مربعات. ܦܟܠܗ ܒܢܘܢ̈ܐ ܦܠܛ ܠܗܘܢ بنفسجي، لأن ܟܠܗ ܐܝܬܠܗܘܢ ܙܢܐ ܓܝܢܝܐ، ܗܘ ܕܝܠܗ P capital، ܐܦ ܐܟܐ ܝܠܗ P small، ܠܐ ܝܠܗ P capital. ܬܡܘܕܝ ܟܠܗ ܦܠܛ ܠܗ بنفسجي؟ لأن ܟܠܗ ܐܝܬܠܗ ܚܒܠܐ ܦܪܝܣܐ، ܘܗܘ ܚܒܠܐ ܦܪܝܣܐ ܕܝܢ ܝܠܗ ܕܗܒܘܐ ܒܢܘܫܝܐ. زين، ܐܝܟܐ ܚܫ ܠܗ ܗܒܘܐ ܚܘܪܐ؟ احتمال ܦܠܛܐ ܝܢܐ ܓܘ ܕܪܐ ܕܐܬܐ. ܐܬܚ ܢܝ ܬܚܘܝܬܐ ܐܚܪܬܐ ܥܠ ܝܪܬܘܬܐ. ܡܘܕܝ ܥܒܕ ܠܗ ܡܢܕܠ ܓܘ ܢܣܝܢܐ ܕܬܪܝܢܐ؟ ܩܡ ܠܗ ܐܢܝ ܥܝܬ̈ܐ ܕܝܗܘܐ ܦܠܝܛܐ ܠܐܟܐ، ܩܡ ܠܗ ܥܒܕ ܠܗ ܛܘܥܡܐ ܝܬܝܐ ܒܝܢܬܝܗܝ. ܫܩܠ ܠܗ ܬܪܝ ܡܢ ܕܐܢܐ، ܥܒܕ ܠܗ ܛܘܥܡܐ ܝܬܝܐ ܒܝܢܬܝܗܝ. طبعا ܐܦ ܓܘ ܕܐܘܐ رسم ܐܝܬܠܢ غلطة، ܐܟܐ ܝܠܗ P capital P small، ܐܟܐ P capital، ܐܟܐ P small، ܐܦ ܐܟܐ P capital P small. ܘܐܘܐ ܗܒܘܐ ܠܐ ܝܠܗ ܚܘܪܐ، ܐܘܐ ܗܒܘܐ ܝܠܗ ܒܢܘܫܝܐ، ܣܒܒ ܐܚܢܝ ܐܡܝܪܢ ܫܩܠ ܠܗ ܬܪܝ ܡܢ ܕܐܢܐ ܥܒܕ ܠܗ ܛܘܥܡܐ، ܐܘܐ ܓܘ ܕܪܐ ܩܕܡܝܐ ܟܠܗ ܦܠܛ ܠܗ ܒܢܘܫܝܐ. ܩܡ ܠܗ ܫܩܠ ܠܗ ܐܢ ܗܒܘ̈ܐ ܦܠܛ ܠܗ ܓܘ ܕܪܐ ܩܕܡܝܐ ܥܒܕ ܠܗ ܛܘܥܡܐ ܒܝܢܬܝܗܝ. ܘܐܢܝ ܬܪܝ ܝܠܗ، ܐܟܐ ܝܠܗ ܒܢܘܫܝܐ، ܐܦ ܐܟܐ ܝܠܗ ܒܢܘܫܝܐ. ܐܟܐ ܐܝܬܠܢ P capital P small، ܐܦ ܐܟܐ P capital P small. ܘܐܦ ܐܟܐ ܐܝܬܠܢ ܐܘܐ ܗܒܘܐ ܝܠܗ ܚܘܪܐ، ܘܐܢܐ ܬܪܝ P ܝܠܗ P small، ܠܐ ܝܠܗ P capital. ܬܪܝ ܝܠܗ P small. ܬܡܘܕܝ؟ ܐܟܐ ܠܐ ܐܡܝܪܢ ܐܝܬܠܢ P capital P small، ܐܟܐ P capital P small. ܩܡ ܠܗ ܥܒܕ ܠܗ ܛܘܥܡܐ ܒܝܢܬܝܗܝ. ܐܟܐ P capital P small، ܐܟܐ ܦܠܛܐ P capital، ܦܚܠܬܐ، ܐܡܝܪܢ ܐܟܐ P capital P small، P capital P small. ܩܡ ܠܗ ܥܒܕ ܠܗ ܛܘܥܡܐ ܒܝܢܬܝܗܝ. P capital P capital، ܦܠܛ ܠܗ P capital P capital. P capital P small، ܘܠܐ P capital P small. ܚܕܐ ܓܗܐ ܐܚܪܬܐ ܠܐܟܐ ܐܝܬܠܢ P small، ܐܝܬܠܢ P capital. ܦܡܘܕܝ ܦܠܛܐ؟ P capital P small. ܐܟܐ ܐܝܬܠܢ P small P small، ܐܦ ܐܟܐ P small P small. ܦܐ ܐܟܐ ܬܠܬܐ ܦܠܛܝ بنفسجي، ܚܕ ܦܠܛ ܚܘܪܐ. ܡܘܕܝ ܥܒܕ ܠܗ ܐܟܐ ܡܪܝܢܝ ܡܢܕܠ؟ ܥܒܕ ܠܗ ܛܘܥܡܐ ܒܙܢܐ ܓܢܝܐ، ܬܪܝ ܥܝܬ̈ܐ ܕܐܝܬ ܠܗ ܙܢܐ ܓܢܝܐ ܒ capital ܒ small. ܚܙܝ ܚܕܐ ܡܪܒܥܐ ܡܒܝܢ ܙܢܐ ܓܢܝܐ ܒ capital ܒ small، ܘܐܚܪܢܐ ܐܟܐ ܠܐ ܝܠܗ ܒ capital ܒ small، ܦܚܠܬܐ ܒ small ܒ capital. ܐܘܐ ܝܠܗ ܒ capital ܒ small، ܐܘܐ ܒ small ܒ capital. ܣܒܒ ܐܟܐ ܦܠܛܐ ܝܢܐ ܒ capital، ܦܚܠܬܐ ܐܟܐ ܦܠܛܐ ܝܢܐ ܒ small ܒ capital، ܘܐܟܐ ܦܠܛ ܒ capital ܒ small. ܦܚܕ ܡܢ ܕܐܢܝ ܡܪܒܥܬ̈ܐ ܦܠܛ ܒ capital ܒ small، ܘܚܕ ܡܢܗ ܦܠܛ ܒ small ܒ capital. ܘܬܪܘܬܢܝܗܝ ܙܢܐ ܓܢܝܐ ܕܝܗ ܝܠܗ نفس الشي. ܝܥܢܝ ܬܪܘܬܢܝܗܝ ܦܠܛܝ ܚܘܪ̈ܐ. ܡܘܕܝ ܣܒܒ؟ لأن ܬܪܘܬܢܝܗܝ ܐܝܬ ܓܘܝܗܝ ܚܕ ܘܠܐ ܦܪܝܣܐ ܘܗܘ ܕܝܠܗ ܒܒܐ ܒܢܘܫܝܐ ܘܕܝܠܗ ܒ capital. ܘܐܝܬܠܢ ܙܢܐ ܓܢܝܐ ܐܚܪܢܐ، ܐܡܪܢ ܐܟܐ ܦܠܛ ܠܗ ܒ capital ܒ capital ܘܐܟܐ ܒ small ܒ small. ܝܥܢܝ ܠܐܟܐ ܐܝܟ ܐܝܐ ܝܠܗ ܒ capital ܒ capital، ܘܐܟܐ ܝܠܗ ܒ small ܒ small. ܝܥܢܝ ܬܪܝ ܡܢܝܗܝ ܦܠܛ ܠܗ، ܚܕ ܡܢܝܗܝ ܦܠܛ ܠܗ ܒ capital ܒ capital، ܚܕ ܡܢ ܕܐܢܝ مربعات ܦܠܛ ܠܗ ܒ small ܒ small، ܘܚܕ ܡܢܝܗܝ ܒ capital ܒ small، ܘܐܚܪܢܐ ܒ small ܒ capital. ܬܠܬܐ ܡܢܝܗܝ ܐܡܪܢ ܦܠܛ ܠܗܝ ܒܢܘܫܝܐ. ܗܘ ܕܝܠܗ ܠܐܟܐ، طبعا ܐܦ ܠܐܟܐ ܐܝܬܠܢ غلطة، ܐܝܐ ܝܠܗ ܒ capital ܒ capital، ܒ capital ܒ small، ܒ small ܒ capital. ܘܬܠܬܢܝܗܝ ܐܢܝ ܝܠܗ ܗܒܒܐ ܒܢܘܫܝܐ، لأن ܬܠܬܢܝܗܝ ܝܠܗ ܫܩܝܠܐ ܚܕ ܘܠܐ ܦܪܝܣܐ ܕܒ capital، على الأقل ܟܠ ܚܕ ܡܢܝܗܝ ܐܝܬ ܓܘܗ ܚܕ ܘܠܐ ܦܪܝܣܐ ܕܒ capital ܘܗܘ ܕܝܠܗ ܗܒܒܐ ܒܢܘܫܝܐ. ܚܕ ܡܢܝܗܝ ܒܣ ܦܠܛ ܠܗ ܚܘܪܐ، ܘܗܘ ܕܝܠܗ ܐܦ ܐܟܐ ܐܝܬܠܢ غلطة ܝܠܗ ܒ small ܒ small، ܒܣ ܚܕ ܡܢܝܗܝ ܦܠܛ ܠܗ ܚܘܪܐ، لأن ܐܡܪܢ ܒ small ܒ small ܝܠܗ ܚܕ ܘܠܐ ܙܘܝܐ، ܘܗܘ ܕܝܗܘܐ ܓܘ ܕܪܐ ܩܕܡܝܐ ܠܐܟܐ ܠܐ ܡܘܒܝܢܐ، ܐܠܐ ܡܘܒܝܢܐ ܓܘ ܕܪܐ ܬܪܝܢܐ، ܘܝܥܝܬܐ ܕܗܒܒܐ ܚܘܪܐ ܝܗܘܐ ܪܡܙܬܐ ܒ small ܒ small. ܒܘܬ ܐܗܐ ܒܚܡܘܬܐ ܕܫܘܡܗܐ ܦܪܝܣܐ ܠܫܘܡܗܐ ܙܘܝܐ ܝܠܗ ܚܕ ܠܬܠܬܐ. ܕܐܙܚ ܢܝ ܡܐ ܝܠܗ ܦܘܪܣܐ. ܐܢ ܗܘܐ ܠܢ ܚܕ ܩܛܥܐ ܙܘܙ̈ܐ ܚܦܪܝܐ. ܐܚܢܢ ܝܕܥܚ ܩܛܥܐ ܙܘܙ̈ܐ ܐܝܬܠܗ ܬܪܝ ܦܬܘܬ̈ܐ، ܦܬܐ ܥܠܝܬܐ ܘܦܬܐ ܬܚܬܝܬܐ. ܐܝܡܢ ܕܡܪܦܝܢ ܩܛܥܐ ܙܘܙ̈ܐ، ܟܡܐ ܝܠܗ ܢܣܒܐ ܕܦܠܛܐ ܠܝ ܦܬܐ ܩܕܡܝܬܐ، ܝܢ ܦܬܐ ܬܪܝܢܬܐ؟ ܐܝܬ احتمال 50 ܓܘ 100 ܦܠܛܐ ܦܬܐ ܥܠܝܬܐ، ܘ50 ܓܘ 100 ܦܠܛܐ ܦܬܐ ܬܚܬܝܬܐ. ܗܕܟ ܐܦ ܓܘ ܐܒܗ̈ܐ. ܐܦ ܓܘ ܐܒܗ̈ܐ، ܟܠ ܐܒܗܐ ܐܝܬܠܗ ܬܪܝ ܚܘܠ̈ܐ ܠܟܠ ܓܝܢܐ. ܐܝܬܠܗ ܬܪܝ ܚܘܠ̈ܐ ܠܟܠ ܓܝܢܐ. ܘܐܢܝ ܬܪܝ ܚܘܠ̈ܐ ܝܠܗ ܡܫܚܠܦܐ. ܐܡܪܢ ܟܠ ܓܝܢܐ ܐܝܬܠܗ ܬܪܝ ܚܘܠ̈ܐ. ܘܐܢܝ ܬܪܝ ܚܘܠ̈ܐ ܝܠܗ ܡܫܚܠܦܐ. ܗܕܟ ܐܦ ܠܐܟܐ ܐܝܡܢ ܕܥܒܝܕ ܗܘܐ ܠܢ ܙܘܓܐ ܒܝܢ ܒ capital ܒ small، ܒ capital ܒ small. ܝܥܢܝ ܟܡܐ ܝܠܗ ܢܣܒܐ ܕܦܠܛܐ مثلا ܒ capital ܒ capital ܒ small ܒ small؟ ܝܠܗ ܦܠܓܐ. ܣܒܒ ܟܠ ܚܕ ܡܢܝܗܝ ܝܠܗ ܫܩܝܠܐ ܦܠܓܐ. مثلا ܐܟܐ ܦܠܓܐ ܚܘܪܐ، ܦܠܓܐ ܒܢܘܫܝܐ، ܐܦ ܐܟܐ ܦܠܓܐ ܒܢܘܫܝܐ، ܦܠܓܐ ܚܘܪܐ، ܐܦ ܐܟܐ ܦܠܓܐ ܒܢܘܫܝܐ، ܦܠܓܐ ܚܘܪܐ. ܐܦ ܐܢܝ ܦܘܪܣܐ ܕܝܗܝ، ܟܡܐ ܝܠܗ ܡܘܡܟܢܝܬܐ ܕܩܢܝ ܒܢܘܢ̈ܐ ܟܠ ܡܢ ܬܪܝ ܚܘܠ̈ܐ؟ ܝܠܗ ܦܠܓܐ. ܣܒܒ ܟܠ ܚܕ ܡܢܝܗܝ ܐܝܬ ܓܘܝܗܝ ܒ capital ܘܒ small. ܕܐܬܚ ܢܝ ܡܘܡܟܢܝܘܬܐ. ܦܘܪܣܐ ܡܢܝܘܬܢܝܬܐ، ܐܢ ܓܕܫ ܚܕ ܡܢܕܝ ܩܪܝ ܠܗ ܫܡܐ ܕܝܗ ܡܘܡܟܢܝܘܬܐ. ܡܘܕܝ ܝܠܗ ܦܘܪܣܐ ܡܢܝܘܬܢܝܬܐ؟ ܐܝܡܢ ܕܒܪܐ ܚܕ حدث، ܕܝ ܐܚܢܢ ܐܝܡܢ ܕܝܘܚ ܡܪܦܘܝܐ ܩܛܥܐ ܙܘܙ̈ܐ، ܗܘ ܝܠܗ ܚܕ حدث، ܝܠܗ ܚܕ ܡܢܕܝ ܒܪܝܐ. ܗܘ ܩܪܝ ܠܗ ܫܡܐ ܕܝܗ احتمال. ܐܢܐ ܐܝܡܢ ܕܝܘܢ ܡܪܦܘܝܐ ܠܗ ܗܘ ܩܛܥܐ ܙܘܙ̈ܐ، ܗܘ ܝܠܗ ܦܘܪܣܐ، ܝܠܗ ܚܕ ܦܘܪܣܐ ܡܢܝܘܬܢܝܐ، ܝܥܢܝ ܝܠܗ ܒܪܝܐ ܚܕ ܡܢܕܝ. ܓܘ ܕܐܘܐ ܡܢܕܝ ܐܝܬ احتمال ܒܬܪ ܗܕܟܐ ܘܒܬܪ ܗܕܟܐ. ܝܥܢܝ ܐܝܬ احتمال ܦܠܛܐ ܦܬܐ ܥܠܝܬܐ واحتمال ܦܠܛܐ ܦܬܐ ܬܚܬܝܬܐ. ܦܐ ܐܝܐ ܦܝܫܐ ܩܪܝܬܐ ܡܘܡܟܢܝܘܬܐ، ܘܐܝܐ ܡܘܡܟܢܝܘܬܐ ܪܒܐ ܓܗ̈ܐ ܦܝܫܐ ܪܡܙܬܐ ܒܐܣܟܡܐ ܕܬܘܪܐ ܐܘ ܒܚܡܐ ܐܡܝܐ. ܕܝ مثلا ܐܝܡܢ ܕܡܪܘܦܐ ܠܢ ܩܛܥܐ ܙܘܙ̈ܐ، ܐܝܬ احتمال ܦܠܛܐ ܦܬܐ ܥܠܝܬܐ، ܐܝܬ احتمال ܦܠܛܐ ܦܬܐ ܬܚܬܝܬܐ. ܐܝܡܢ ܕܝܘܢ ܡܪܦܘܝܐ ܠܗ ܚܕ ܓܗܐ، ܟܡܐ ܝܠܗ ܢܣܒܐ ܕܦܠܛܐ ܦܬܐ ܥܠܝܬܐ؟ ܦܠܓܐ. ܦܠܓܐ ܕاحتمال ܦܠܛܐ ܦܬܐ ܥܠܝܬܐ ܘܦܠܓܐ ܕاحتمال ܦܠܛܐ ܦܬܐ ܬܚܬܝܬܐ. ܦܐ حتى ܠܐܟܐ ܠܡܪܙܐ ܡܘܡܟܢ ܗܣ ܩܢܝܬܐ ܥܠ ܚܕ ܡܢ ܦܬܘܬ̈ܐ ܝܠܗ ܦܠܓܐ. ܘܦܠܓܐ ܐܚܪܢܐ احتمال ܩܢ ܦܬܐ ܬܪܝ. مثلا ܐܢܐ ܐܝܡܢ ܕܝܘܢ ܡܪܦܘܝܐ ܠܗ ܚܕ ܓܗܐ ܩܛܥܐ ܙܘܙ̈ܐ، ܐܝܬ احتمال، ܦܠܓܐ ܕاحتمال إنه ܦܠܛܐ ܦܬܐ ܥܠܝܬܐ ܘܦܠܓܐ ܐܚܪܢܐ ܦܠܛܐ ܦܬܐ ܬܚܬܝܬܐ. ܚܙ ܕܐܟܝ ܡܚܫܒܢ ܐܝܐ ܕܝܢ ܡܪܐ ܦܠܓܐ. ܦܠܓܐ ܕܓܗܐ، ܐܝܡܢ ܕܝܡ ܪܦܘܝܐ ܝܠܗ ܩܕ ܥܙܘܙܐ، ܝܥܢܝ ܡܢ ܕܐܝܐ ܓܗܐ ܕܝܡ ܪܦܘܝܐ ܝܠܗ، احتمال ܦܠܓܐ ܦܠܛܐ ܦܬܐ ܥܠܝܬܐ ܘܦܠܓܐ ܦܠܛܐ ܦܬܐ ܬܚܬܝܬܐ. زين، ܐܝܡܢ ܕܐܬܝܢ ܡܪܦܝܢ ܐܘ ܩܕ ܥܙܘܙܐ ܬܪܝ ܓܗ̈ܐ. ܒܥܝܢ ܢܩܠܐ ܩܕܡܝܬܐ ܩܢܝܢ ܥܠ ܦܬܐ ܥܠܝܬܐ. ܐܝܡܢ ܕܝܢ ܬܡܐ ܪܦܘܝܐ ܝܠܗ، ܟܡܐ ܝܠܗ نسبة، ܝܥܢܝ ܟܡܐ ܝܠܗ احتمال ܦܠܛܐ ܦܬܐ ܥܠܝܬܐ؟ ܦܠܓܐ ܕاحتمال. ܣܒܒ ܐܢ ܠܐ ܦܠܛܐ ܦܬܐ ܥܠܝܬܐ، ܦܠܛܐ ܦܬܐ ܬܚܬܝܬܐ. ܐܢ ܐܬܝܢ ܚܕܐ ܓܗܐ ܐܚܪܬܐ، ܐܝܓܗ ܕܡܪܦܝܢ ܐܘ ܩܕ ܥܙܘܙܐ، ܒܥܝܢ ܚܕܐ ܓܗܐ ܐܚܪܬܐ، ܟܡܐ ܝܠܗ احتمال ܕܩܢܝܢ ܥܠ ܦܬܐ ܥܠܝܬܐ؟ ܗܡ ܦܠܓܐ. ܣܒܒ ܐܢܐ ܢܫܝܬܐ ܠܐ ܝܕܥܢ ܦܠܛܐ ܦܬܐ ܥܠܝܬܐ ܝܠܗ ܦܬܐ ܬܚܬܝܬܐ. ܕܐܟܝ ܡܨܝܢ ܡܚܫܒܢܢ ܟܡܐ ܝܠܗ احتمال ܦܠܛܐ ܦܬܐ ܥܠܝܬܐ ܐܝܡܢ ܕܡܪܦܝܢ ܐܘ ܩܕ ܥܙܘܙܐ ܬܪܝ ܓܗ̈ܐ؟ ܐܡܝܪܢ ܐܝܡܢ ܕܡܪܦܝܢ ܢܩܠܐ ܩܕܡܝܬܐ ܦܠܓܐ ܕاحتمال، ܝܥܢܝ ܦܠܓܐ، ܘܢܩܠܐ ܬܪܝ ܙܐ ܗܡ ܦܠܓܐ. ܒܐܬܝܢ ܥܒܕܢ ܥܘܦܦܐ. ܦܠܓܐ ܥܦܝ ܦܠܓܐ ܦܠܛܐ ܚܕ ܠܐܪܒܥܐ، ܝܥܢܝ ܡܢ ܕܐܢܝ ܬܪܝ ܓܗ̈ܐ ܐܝܡܢ ܕܝܢ ܡܪܦܘܝܐ ܝܠܗ ܐܘ ܩܕ ܥܙܘܙܐ، احتمال ܕܩܢܝܢ ܥܠ ܦܬܐ ܥܠܝܬܐ ܝܠܗ 25 ܓܘ ܐܡܐ. ܡܢ ܟܠ ܓܗܐ ܦܠܓܐ، ܟܠ ܓܗܐ ܕܝܢ ܡܪܦܘܝܐ ܝܠܗ ܐܝܬ احتمال ܦܠܓܐ ܕܩܢܝܢ ܥܠ ܚܕ ܡܢ ܦܬܘ̈ܬܐ. ܦܗܕܟܐ ܦܝܫܐ ܡܚܫܒܢܬܐ ممكن، ܘܟܡܐ ܕܡܪܦܝܢ ܠܗ، ܡܚܫܒܢܢ ܦܠܓܐ. ܐܢ ܬܪܝ ܓܗ̈ܐ ܡܪܦܝܢ ܠܗ، ܬܪܝ ܓܗ̈ܐ، ܝܥܢܝ ܦܠܓܐ ܥܦܝ ܦܠܓܐ. ܐܢ ܬܠܬܐ ܓܗ̈ܐ، ܦܠܓܐ ܥܦܝ ܦܠܓܐ ܥܦܝ ܦܠܓܐ. ܗܕܟܐ ممكن ܐܝܬ ܙܢܐ ܓܝܢܝܐ. ܐܝܟ ܐܝܬܠܢ ܠܩܢܝܬܐ ܥܠ ܗܒܘ̈ܐ ܚܘܪ̈ܐ، ܐܢ ܒܥܝܢ ܦܠܛܝ ܗܒܘ̈ܐ ܚܘܪ̈ܐ، ܓܪܓ ܝܐ ܥܕܬܐ ܗܘܐ ܠܗ على الأقل ܚܕ P small، طبعا ܚܕ P small ܝܠܗ، ܣܒܒ ܬܡܐ ܐܡܪ ܗܘܐ ܠܢ ܗܒܘ̈ܐ ܚܘܪ̈ܐ ܝܗܘܐ ܪܡܝܙܐ ܒܐܬܘ̈ܬܐ ܠܬܝܢܝ̈ܐ ܙܥܘܪ̈ܐ ܘܐܬܝ ܗܘܐ، ܒܚܠܬܐ ܗܒܘ̈ܐ ܚܘܪ̈ܐ ܝܗܘܐ ܪܡܝܙܐ ܒܐܬܘܬܐ ܕP small. ܐܢ ܒܥܝܢ ܩܢܝܢ ܥܠ ܝܐ ܥܕܬܐ ܕܦܠܛܐ ܗܒܘ̈ܐ ܕܝܗ ܚܘܪ̈ܐ، ܓܪܓ ܝܐ ܥܕܬܐ ܕܒܙܠܝܐ ܗܘܐ ܠܗ، ܕܩܒܠܐ ܚܕ ܚܘܠܐ P small ܡܢ ܟܠ ܬܪܝ ܐܒܗ̈ܐ، ܝܥܢܝ ܟܠ ܐܒܗܐ ܓܪܓ ܗܘܐ ܠܗ ܚܕ P small. ܘܐܢ ܒܢܘܢ̈ܐ ܕܦܠܛܝ ܡܢ ܙܘܘܓܐ ܕܐܘܐ P small، P small، ܐܝܬ احتمال 50 ܓܘ ܐܡܐ ܕܩܢܝ ܠܚܕ ܡܢ ܚܘܠܐ، ܕܩܢܝ ܐܢ ܚܘܠܐ ܡܢ ܟܠ ܐܒܗܐ، ܣܒܒ ܟܠ ܐܒܗܐ ܐܝܬ ܓܘܗ ܚܕ P small. ܐܝܡܢ ܕܐܬܐ ܐܘ ܙܘܘܓܐ ܒܝܢܬܝܗܝ، 50 ܓܘ ܐܡܐ ܕܐܢ ܒܢܘܢ̈ܐ ܐܝܬ احتمال ܫܩܠܝ ܐܘ ܚܘܠܐ ܡܢ ܟܠ ܐܒܗܐ. فممكن احتمالية، ܝܥܢܝ ܐܘ ممكنܝܬܐ ܕܝܪܬܝ ܬܪܝ ܚܘܠܐ ܕP small ܝܠܗ ܦܠܓܐ. ܦܡܘܕܝ ܝܢ ܐܡܪܐ ܦܠܓܐ ܥܦܝ ܦܠܓܐ؟ ܣܒܒ ܟܠ ܚܕ ܡܢܝܗܝ ܐܝܬ ܓܘ ܕܝܗ ܦܠܓܐ ܕܚܘܠܐ، ܐܘ ܕܝܠܗ P small، ܟܠ ܚܕ ܡܢܝܗܝ ܝܥܢܝ ܐܝܬ ܓܘ ܕܝܗ ܚܕ ܚܘܠܐ P small. ܐܝܟ ܐܝܬܠܢ P small، P small. ܦܟܡܐ ܝܠܗ ممكنܝܬܐ ܕܝܪܬܝ ܬܪܝ ܡܢ ܚܘܠܐ ܕP small؟ ܝܠܗ ܦܠܓܐ. ܦܠܓܐ ܡܐܟܐ ܘܦܠܓܐ ܡܐܟܐ. ܦܦܠܓܐ ܘܦܠܓܐ، ܐܡܪܢ ܕܐܟܝ ܡܚܫܒܢܚ ܠܗ؟ ܦܠܓܐ ܥܦܝ ܦܠܓܐ ܒܗܘܝܐ ܚܕ ܪܫ ܐܪܒܥܐ، 25 ܓܘ ܐܡܐ. ܦܡܡܟܢܝܘܬܐ ܕܝܪܬܝ ܬܪܝ ܚܘܠܐ ܕP small ܝܠܗ ربع. حتى ܠܐܟܐ ܦܠܛ ܗܘܐ ܬܘܚܙܝܐ 25 ܓܘ ܐܡܐ. ܕܐ ܐܝܬܠܢ ܓܘ ܥܕܬܐ ܕܒܙܠܝܐ، ܣܢܝ ܝܠܗ، ܒܘܫ ܦܫܝܛܐ ܝܠܗ ܒܚܫܒܢܬܐ ܕܫܘܡܬܐ ܕܥܕܬܐ ܕܒܙܠܝܐ. ܣܒܒ ܥܕܬܐ ܕܒܙܠܝܐ ܐܝܬܠܗ احتمال مثلا ܒܣ ܠܘܢ، ܓܘܢ ܕܗܒܘܐ ܗܘܐ ܚܘܪܐ ܐܘ ܟܘܡܐ، ܝܢ ܒܪܙܪܥܐ ܗܘܝ ܩܡܝܛܐ ܐܘ ܫܥܝܐ، ܒܣ ܓܘ ܒܪܢܫܐ ܠܐ، ܝܢ ܓܘ ܚܝܘܬܐ ܠܐ. ܐܝܬܠܢ مثلا ܕܝܗ ܐܝܐ ܩܛܘ. ܡܘ ܠܘܢ ܝܠܗ ܓܘܢ ܕܦܪܘܬܐ ܕܝܗ؟ ܝܠܗ ܟܘܡܐ، ܒܣ ܐܢܐ ܙܝܬ ܝܠܗ ܒܪܝܐ ܡܢ ܕܝܗ ܟܠܗ ܠܐ ܝܠܗ ܟܘܡܐ. ܦܐܝܐ ܠܡܘܕܝ ܕܥܪܐ؟ إنه ܐܝܐ ܩܛܘ ܘܠܐ ܫܩܠܬܐ ܚܕ ܚܘܠܐ ܡܢ ܝܡܐ ܕܝܗ. ܚܘܠܐ ܠܟܠ ܫܘܡܗܐ. ܘܠܐ ܫܩܠܬܐ ܚܕ ܚܘܠܐ ܠܫܘܡܗܐ ܗܘ ܕܝܠܗ ܓܘܢܐ. ܡܗܕܟ ܐܢܐ ܩܛܘ̈ܬܐ ܕܦܠܛ ܠܗ ܡܢܗ ܟܠܗ ܠܐ ܗܘܐ ܠܗܘܢ ܦܪܘܬܐ ܕܝܗ ܕܐܟܝ ܦܪܘܬܐ ܕܝܗ ܘܗܘ ܕܝܠܗ ܟܘܡܐ. ܦܐܙܚ ܠܝܪܬܘܬܐ ܠܐ ܡܢܕܠܝܬܐ. طبعا ܡܢ بداية ܐܝܓܗ ܕܦܝܫܝ ܚܙܝܐ ܪܒܐ ܡܢܕܝܢ̈ܐ احتمال، ܝܥܢܝ ܐܝ ܡܢܕܝ ܕܗܘܐ ܐܝܓܗ ܕܒܪܐ ܢܩܠܐ ܩܕܡܝܬܐ احتمال ܗܘܐ معقد، ܠܐ ܐܬܐ ܠܗ ܦܪܡܘܝܐ ܡܢ ܢܩܠܐ ܩܕܡܝܬܐ، ܝܢ ܒܥܝܐ ܠܗ ܪܒܐ ܥܕܢܐ ܕܦܗܡܝ، ܝܥܢܝ ܒܐܝ موضوع، ܒܐܝ ܡܢܕܝ ܕܗܘܐ، ܐܝ حدث ܕܗܘܐ. ܐܚܢܢ ܝܕܥܚ ܓܪܝܓܘܪ ܡܢܕܠ ܗܘ ܚܙܐ ܠܗ ܠܕܘܓܡܐ ܐܣܝܐ ܠܫܘܢܝܐ ܕܓܝܢ ܡܢ ܕܪܐ ܠܐܚܪܢܐ. ܐܡܝܪܢ ܕܐܟܝ ܝܗܘܐ ܡܫܘܢܝܐ، ܕܐܟܝ ܝܗܘܐ ܦܠܛܐ صفات ܕܒܢܘܢ̈ܐ، ܝܥܢܝ ܕܐܟܝ ܝܗܘܐ ܦܠܛܐ صفات ܐܒܗ̈ܐ ܓܘ ܒܢܘܢ̈ܐ، ܒܐܘܪܚܐ ܕܓܝܢ̈ܐ. ܐܢܐ ܓܝܢ̈ܐ ܐܢܝ ܝܗܘܘ ܡܫܘܢܝܐ ܐܢܐ ܫܘܡܗ̈ܐ. ܒܣ ܪܒܐ ܡܢ ܝܕܘܥ̈ܐ ܒܬܪ ܡܢܕܠ ܚܙܐ ܠܗ إنه ܠܐ دائما إنه ܐܝܬ ܝܢܐ ܫܘܡܗ̈ܐ ܡܒܝܘܢ̈ܐ، ܝܥܢܝ ܠܐ دائما ܐܝܬ ܫܘܡܗ̈ܐ ܕܐܒܗ̈ܐ ܠܐ ܦܠܛܐ ܓܘ ܒܢܘܢ̈ܐ. ܐܝܐ ܩܪܝ ܠܗ ܫܡܐ ܕܝܗ ܡܪܘܬܐ ܠܐ ܓܡܝܪܬܐ. ܝܥܢܝ ܠܐ دائما ܝܗܘܐ ܠܡܢܐ ܡܢܕܠܝܐ ܫܠܡܝ ܥܠܗ ܚܕܟܡܐ ܫܘܡܗ̈ܐ. ܣܒܒ ܡܢܐ ܡܢܕܠܝܐ، ܝܥܢܝ ܢܣܝܘܢܐ ܕܩܡ ܠܗ ܒܝܗ ܡܢܕܠ، دائما ܚܕܟܡܐ ܫܘܡܗ̈ܐ ܝܗܘܐ ܦܪܝܣܐ. ܒܣ ܐܝܡܢ ܐܬܐ ܠܗ ܚܕܟܡܐ ܝܕܘܥ̈ܐ ܐܚܪ̈ܢܐ ܚܙܐ ܠܗ إنه ܠܐ دائما ܐܝܬ ܫܘܡܗ̈ܐ ܦܪܝܣܐ. ܝܥܢܝ ܓܘ ܕܪܐ ܩܕܡܝܐ، ܝܥܢܝ ܠܐ دائما ܐܝܬ ܚܕܟܡܐ ܫܘܡܗ̈ܐ ܕܐܒܗ̈ܐ ܠܐ ܦܠܛܐ ܓܘ ܒܢܘܢ̈ܐ. ܐܝܐ ܩܪܝ ܠܗ ܫܡܐ ܕܝܗ ܡܪܘܬܐ ܠܐ ܓܡܝܪܬܐ. ܡܢ ܕܐܢܐ ܡܢܕܝܢ̈ܐ ܝܥܢܝ ܩܡ ܡܫܟܚ ܠܗ ܡܢܕܠ، ܘܚܙܐ ܠܗ ܒܨܘܝܐ ܕܚܕܟܡܐ، ܝܥܢܝ ܐܬܐ ܠܗ ܚܕܟܡܐ ܒܨܘܝܐ، ܐܬܐ ܠܗ ܚܕܟܡܐ ܝܕܘܥ̈ܐ ܒܬܪ ܡܢܕܠ، ܚܙܐ ܠܗ إنه ܠܐ دائما ܚܕ ܫܘܡܗܐ ܝܠܗ ܦܪܝܣܐ ܓܡܝܪܐ ܥܠ ܐܚܪܢܐ، ܠܐ دائما ܗܘܐ ܦܠܛܐ ܫܘܡܗܐ ܦܪܝܣܐ. ܐܘܐ ܡܘܕܝ ܝܠܗ ܣܒܒ؟ لأن ܐܚܢܝ ܐܡܪܢ ܟܠ ܓܝܢܐ، ܐܡܪܢ ܐܚܢܝ ܟܠ ܫܘܡܗܐ، ܕܐܟܝ ܡܫܢܘ ܫܘܡܗܐ؟ ܒܐܘܪܚܐ ܕܓܝܢܐ. ܟܠ ܓܝܢܐ ܐܝܬ ܠܗ ܬܪܝܢ ܚܒܠ̈ܐ، ܐܝܬ ܠܗ ܬܪܝܢ ܐܣܟܝܡ̈ܐ ܡܫܚܠܦ̈ܐ. ܐܝܬ ܠܗ ܐܣܟܝܡ̈ܐ ܡܫܚܠܦ̈ܐ ܠܚܒܠ̈ܐ. ܘܟܠ ܚܒܠܐ ܗܘܠܗ ܐܝܬ ܠܗ ܚܕ ܕܪܓܐ ܡܬܚܡܐ ܡܢ ܡܥܒܕܢܘܬܐ. ܡܗܕܟ ܠܐ دائما، ܠܐ ܝܠܗ ܗܘܝܐ ܚܕ ܫܘܡܗܐ ܦܪܝܣܐ ܓܡܝܪܐܝܬ ܠܚܕ ܐܚܪܢܐ. ܩܐ ܡܘܕܝ ܝܠܗ ܦܠܛܐ ܫܘܡܗܐ ܦܪܝܣܐ؟ لأن ܐܡܪܢ ܐܢܝ ܡܫܢܐ ܝܠܗ ܐܢܐ ܫܘܡܗܐ ܒܐܘܪܚܐ ܕܓܝܢܐ. ܓܝܢܐ ܡܘܕܝ ܐܝܬ ܠܗܢ؟ ܓܝܢܐ، ܐܣܟܝܡܐ ܚܠܝܦܐ ܕܓܝܢܐ، ܐܡܪܢ ܩܪܝ ܫܡܗ ܚܒܠܐ، ܝܥܢܝ ܟܠ ܚܒܠܐ ܝܠܗ مأثور ܐܦ ܒܫܘܢܝܐ ܕܐܢܐ ܫܘܡܗ̈ܐ. ܟܠ ܚܒܠܐ ܐܝܬ ܠܗ ܚܕ ܕܪܓܐ ܡܢ ܕܝܗ. ܐܝܬܠܢ ܠܐܟܐ ܐܘܐ ܛܘܦܣܐ، ܚܕ ܡܢ ܛܘܦܣ̈ܐ ܕܡܪܘܬܐ ܠܐ ܓܡܝܪܬܐ، ܚܙܐ ܠܗ ܗܒܘ ܕܚܢܟܐ ܦܘܡܐ ܕܐܪܝܐ، ܐܘ ܕܝܠܗ ܡܒܝܘܢܐ ܓܘ ܐܣܟܝܡܐ ܕܐܪܒܥܐ، ܥܒܕ ܠܗ ܙܘܘܓܐ ܒܝܢ ܗܒܘ ܕܚܢܟܐ ܕܐܪܝܐ ܣܡܘܩܐ ܨܦܝܐ، ܕܝܠܗ R1 R1، ܐܘ ܣܡܘܩܐ ܨܦܝܐ R1 R1، ܘܐܝܬܠܢ ܗܒܘ ܕܚܢܟܐ ܐܚܪܢܐ ܚܘܪܐ ܨܦܝܐ ܝܠܗ R2 R2. ܥܒܕ ܠܗ ܙܘܘܓܐ ܒܝܢܬܝܗܝ. ܘܟܠ ܒܢܘܢ̈ܐ ܕܝܗ ܦܠܛ ܠܗ ܘܪܕܝܐ ܕܓܘܢܐ، ܕܝܠܗ R1 R2، R1 R2. ܕܚܙܝܐ؟ ܐܝܟ ܝܠܗ، ܐܡܪܢ ܕܐܟܝ ܒܥܒܕܚ ܠܗ ܡܪܒܥܐ ܕܒܢܬ، ܐܝܐ ܡܢ ܕܐܝܐ، ܘܐܝܐ ܡܢ ܕܐܝܐ، ܘܐܝܐ ܡܢ ܕܐܝܐ، ܐܝܐ ܡܢ ܕܐܝܐ. ܟܠܗ ܦܠܛ ܠܗ R1 R2، R1 R2. ܐܟܐ ܠܝܬܠܢ ܫܘܡܗܐ ܦܪܝܣܐ. ܝܥܢܝ ܠܐ ܦܠܛ ܠܗ ܠܐ بنفس، ܠܐ ܣܡܘܩܐ ܒܚܠܬܐ ܘܠܐ ܚܘܪܐ. ܦܠܛ ܠܗܢ ܘܪܕܝܐ. ܐܟܐ ܝܠܗ ܡܪܘܬܐ ܠܐ ܓܡܝܪܬܐ. ܐܡܪܢ ܡܘܕܝ ܝܠܗ ܡܪܘܬܐ ܠܐ ܓܡܝܪܬܐ؟ ܐܝܡܢ ܕܠܐ ܗܘܐ ܚܕ ܫܘܡܗܐ ܦܪܝܣܐ. ܐܝܡܢ ܕܠܐ ܗܘܐ دائما ܚܕ ܫܘܡܗܐ ܦܪܝܣܐ، ܝܥܢܝ ܓܡܝܪܐ ܠܚܕ ܐܚܪܢܐ، ܐܘ ܩܪܝ ܫܡܐ ܕܝܗ ܡܪܘܬܐ ܠܐ ܓܡܝܪܬܐ. ܡܘܕܝ ܝܠܗ ܣܒܒ؟ ܐܝܟ ܗܘܠܗ ܐܡܪܐ، ܣܒܒ ܟܠ ܡܢ ܬܪܝܢ ܚܒܠ̈ܐ ܕܓܝܢܐ ܡܥܒܕ ܓܘ ܙܢܐ ܚܙܘܝܐ. ܣܒܒ ܐܡܪܢ ܐܚܢܝ ܟܠ ܚܒܠܐ ܕܓܝܢܐ، ܐܚܢܝ ܐܡܪܢ ܟܠ ܓܝܢܐ ܐܝܬܠܗ ܬܪܝ ܚܒܠ̈ܐ. ܟܠ ܓܝܢܐ ܐܝܬܠܗ ܬܪܝ ܚܒܠ̈ܐ. ܦܟܠ ܚܒܠܐ ܗܘܠܗ مأثور ܒܕܐܘܐ ܓܝܢܐ، ܘܐܘܐ ܓܝܢܐ مأثور ܓܘ ܙܢܐ ܚܙܘܝܐ. ܡܗܕܟ ܝܠܗ ܦܠܛܐ ܠܐܟܐ ܓܘܢܐ ܕܝܗ ܓܘܢܐ ܘܪܕܝܐ. ܐܝܐ ܝܠܗ ܡܪܘܬܐ ܠܐ ܓܡܝܪܬܐ. ܘܐܙܠܚ ܐܚܢܝ ܚܕ ܓܝܢܐ ܘܣܓܝ ܫܘܡܗܐ. ܐܚܢܝ ܝܕܥܚ، ܚܕܟܡܐ ܓܗ̈ܐ ܚܕ ܓܝܢܐ ܦܐܫ ܫܩܝܠܐ ܡܢ ܐܒܗ̈ܐ، ܝܥܢܝ ܒܢܘܢ̈ܐ ܫܩܠܝ ܚܕ ܓܝܢܐ ܡܢ ܐܒܗ̈ܐ، ܒܣ ܐܘܐ ܓܝܢܐ محكم ܓܘ ܪܒܐ، ܠܘ ܬܥܒܕ ܓܘ ܪܒܐ ܫܘܡܗ̈ܐ. مثلا ܐܝܬܠܢ ܐܘܐ ܢܡܪܐ، ܐܘܐ ܢܡܪܐ، ܓܘܢܐ ܕܦܪܘܬܐ ܕܝܗ ܝܠܗ ܚܘܪܐ، ܝܥܢܝ ܝܠܗ ܫܩܝܠܐ ܚܕ ܓܝܢܐ ܡܢ ܐܒܗ̈ܐ ܕܝܗ، ܕܓܘܢܐ ܕܦܪܘܬܐ ܕܝܗ ܦܠܛ ܚܘܪܐ، ܚܕ ܓܝܢܐ ܕܓܘܢܐ. ܐܢ ܚܙܝܬܘܢ ܒܥܝܢܐ ܕܐܘܐ ܢܡܪܐ، ܕܚܙܝܐ ܓܘܢܐ ܕܥܝܢܐ ܕܝܗ، احتمال ܐܘܐ ܓܝܢܐ ܕܝܠܗ، ܐܘܐ ܢܡܪܐ، ܐܘܐ ܕܫܩܝܠܐ ܓܝܢܐ ܓܘܢܐ، ܕܦܠܛ ܓܘܢܐ ܕܢܡܪܐ، ܦܪܘܬܐ ܕܓܘܢܐ، ܝܥܢܝ ܓܘܢܐ ܕܦܪܘܬܐ ܕܝܗ ܠܐ ܝܠܗ ܚܘܪܐ، احتمال ܐܘܐ ܓܝܢܐ ܝܠܗ مأثور ܐܦ ܓܘܢܐ ܕܥܝܢܐ. ܕܝܠܗ ܓܘܢܐ ܕܝܗ ܓܘܢܐ ܙܪܩܐ. ܝܥܢܝ ܐܘܐ ܢܡܪܐ ܫܩܝܠܐ ܚܕ ܓܝܢܐ، ܒܣ ܐܘܐ ܓܝܢܐ ܫܒܝܩ ܠܗ ܕܪܒܐ ܫܘܡܗ̈ܐ ܕܦܠܛܝ ܒܐܘܪܚܐ ܕܐܘܐ ܓܝܢܐ. ܡܗܕܟ ܝܠܗ ܐܡܪܐ ܚܕ ܓܝܢܐ ܘܣܓܝ ܫܘܡܗ̈ܐ. ܝܥܢܝ ܗܘ ܚܕ ܓܝܢܐ ܝܠܗ ܫܩܝܠܐ، ܒܣ ܦܠܛ ܠܗܢ ܪܒܐ ܫܘܡܗ̈ܐ. ܐܟܐ ܐܝܬܠܢ بالعكس. ܫܩܠܝ ܡܢܝܢܐ ܡܢ ܓܝܢ̈ܐ ܘܐܢܝ ܓܝܢ̈ܐ ܟܠܗ ܦܠܚܝ ܡܢ ܚܕܕܐ، ܝܠܗ ܕܦܠܛ ܠܝ ܚܕ ܫܘܡܗܐ. ܐܝܬܠܢ ܚܕܟܡܐ ܫܘܡܗ̈ܐ ܕܐܟܝ ܓܘܢܐ ܕܓܠܕܐ ܘܣܥܪܐ ܘܥܝܢܐ. ܐܢܐ ܡܢܝܢܐ ܡܢ ܓܝܢ̈ܐ ܦܠܚܝ ܡܢ ܚܕܕܐ، ܝܠܗ ܕܡܨܝ ܡܦܠܛܝ ܠܝ ܐܢܐ ܫܘܡܗ̈ܐ، ܓܠܕܐ ܘܣܥܪܐ ܘܥܝܢܐ. ܡܗܕܟ ܥܣܩܐ ܝܠܗ ܕܡܚܕܕܚ ܐܚܢܝ ܚܙܚ ܐܘܐ ܫܘܡܗܐ ܕܦܠܛ ܠܗ ܝܠܗ ܦܠܛܐ ܕܓܝܢܐ ܦܪܝܣܐ ܐܘ ܓܝܢܐ ܙܘܝܐ. ܩܡܘܕܝ؟ لأن ܡܢܝܢܐ ܡܢ ܓܝܢ̈ܐ ܦܠܚܝ ܡܢ ܚܕܕܐ، ܝܠܗ ܡܦܠܛܝ ܠܗ ܚܕ ܫܘܡܗܐ. ܐܚܢܝ ܐܡܪܢ ܓܝܢܐ ܐܝܬܠܗ ܝܥܢܝ ܐܣܟܝܡܐ ܚܠܝܦܐ ܡܢ ܓܝܢ̈ܐ، ܩܪܝ ܠܗ ܫܡܝܗܝ ܚܒܠܐ. فبما أنه ܐܝܟ ܐܝܬܠܝ ܡܢܝܢܐ ܪܒܐ ܡܢ ܓܝܢ̈ܐ ܦܠܚܝ ܡܢ ܚܕܕܐ، فܐܦ ܐܟܐ ܡܘܕܝ ܒܗܘܐ ܠܝ؟ ܪܘܟܒܐ ܡܫܚܠܦܐ ܡܢ ܚܒܠܐ. بما أنه ܪܘܟܒܐ ܡܫܚܠܦܐ ܡܢ ܚܒܠܐ ܦܠܚܝ ܡܢ ܚܕܕܐ، ܐܦ ܐܢܐ ܡܥܒܕܝ ܠܓܘܢܐ ܡܫܚܠܦܐ ܕܥܝܢܐ. ܐܚܢܝ ܐܝܬܠܢ ܓܘܢܐ ܕܥܝܢܐ ܓܘ ܒܪܢܫܐ على الأقل ܦܠܚܝ ܬܪܝ ܓܝܢ̈ܐ ܡܢ ܚܕܕܐ، ܝܠܗ ܕܡܨܝ ܡܦܠܛܝ ܚܕ ܓܘܢܐ ܕܥܝܢܐ. ܕܚܙܐ ܠܗ ܓܘܢܐ ܕܐܢܐ ܬܪܝ، احتمال ܡܢܝܢܐ ܡܢ ܓܝܢ̈ܐ ܦܠܚܝ، ܝܠܗ ܡܨܝ ܡܦܠܛܝ ܠܝ ܓܘܢܐ ܕܥܝܢܐ، ܠܘ ܕܣܥܪܐ، ܠܘ ܕܓܠܕܐ. طبعا ܐܝܬܠܢ ܚܕ ܡܢܕܝ ܐܚܪܢܐ، ܐܘ محكمة ܝܢܐ ܓܘ ܫܘܡܗ̈ܐ. ܠܐ ܒܣ ܓܝܢ̈ܐ، ܐܢ ܫܩܠ ܚܕ ܓܝܢܐ ܦܠܛܝ ܡܢܝܢܐ ܡܢ ܫܘܡܗ̈ܐ، ܐܘ ܦܠܛ ܡܢܝܢܐ ܡܢ ܓܝܢ̈ܐ ܦܠܛ ܚܕ ܫܘܡܗܐ، ܝܢ بالعكس، ܡܢܝܢܐ ܡܢ ܓܝܢ̈ܐ، ܝܥܢܝ ܚܕ ܓܝܢܐ ܦܠܛܝ ܪܒܐ ܫܘܡܗ̈ܐ، ܝܢ ܡܢܝܢܐ ܡܢ ܓܝܢ̈ܐ ܦܠܛ ܚܕ ܫܘܡܗܐ. ܐܝܬܠܢ ܐܦ ܡܚܕܘܪܐ مأثر ܓܘ ܕܗܘ ܡܢܕܝ. ܐܝܬܠܢ ܐܦ ܡܚܕܘܪܐ مأثر ܓܘ ܕܗܘ ܡܢܕܝ. ܝܥܢܝ ܐܘܐ ܢܡܪܐ ܫܩܝܠܐ ܚܕ ܓܝܢܐ ܦܠܛ ܠܗ ܪܒܐ ܫܘܡܗ̈ܐ، ܓܘܢܐ ܕܥܝܢܐ ܘܓܘܢܐ ܕܦܪܘܣܐ ܕܝܗ. ܐܝܬܠܢ ܠܐܟܐ ܡܢܝܢܐ ܡܢ ܓܝܢ̈ܐ ܦܠܚܝ ܝܠܗ ܕܡܦܠܛܝ ܠܗ ܓܘܢܐ ܕܥܝܢܐ. ܐܝܬܠܢ ܚܕ ܡܢܕܝ ܐܚܪܢܐ ܡܚܕܘܪܐ. ܐܦ ܡܚܕܘܪܐ ܐܘܐ ܬܥܒܕ ܓܘ ܫܘܡܗ̈ܐ. ܐܦ ܡܚܕܘܪܐ ܡܥܒܕ ܓܘ ܟܢܘܬܐ ܕܪܘܝܬܘܟ. مثلا، يمكن ܐܢܬ احتمال ܓܝܢ̈ܐ ܕܝܘܟ مساعدين ܠܘܟ ܕܪܝܚ طول ܕܝܘܟ، ܒܣ ܐܦ ܐܝܡܢ ܕܐܟܠܬ ܬܘܪܣܝܐ ܕܗܘ ܚܘܠܡܢܝܐ، ܐܦ ܐܘܐ مساعد ܠܘܟ، ܡܗܝܪܘܟ ܕܡܛܬ ܠܝܘܪܟܐ ܓܡܝܪܐ ܚܫܝܒܐ. ܝܥܢܝ ܠܐ ܒܣ ܡܢܝܢܐ ܡܢ ܓܝܢ̈ܐ ܡܦܠܛܝ ܠܘܟ ܚܕ ܫܘܡܗܐ، ܐܘ ܠܐ ܚܕ ܫܘܡܗܐ ܡܦܠܛ ܠܘܟ، ܝܥܢܝ ܚܕ ܓܝܢܐ ܡܦܠܛ ܠܘܟ ܪܒܐ ܡܢ ܫܘܡܗ̈ܐ. ܝܥܢܝ ܐܦ ܡܚܕܘܪܐ ܕܚܝܬ ܓܘܕܝ ܐܦ ܗܘ مأثر ܒܫܘܡܗ̈ܐ ܐܘ ܒܙܢܐ ܚܙܘܝܐ. ܐܟܐ ܐܝܬܠܢ ܡܢܝܢܐ ܡܢ ܥܡܘܠ̈ܐ، ܡܢܝܢܐ ܡܢ ܥܡܘܠ̈ܐ ܐܢܝ محكمي ܓܘ ܫܘܡܗ̈ܐ ܝܪܬܘܬܢܝ̈ܐ. ܐܢܐ ܥܡܘܠ̈ܐ ܡܘܕܝ ܝܠܗ؟ ܐܢ ܗܘܝ ܥܡܘܠ̈ܐ ܓܝܢܝ̈ܐ ܐܘ ܥܡܘܠ̈ܐ ܡܚܕܘܪܝ̈ܐ، ܐܢܐ ܫܘܩܠܐ ܕܦܝܫܐ ܓܓܠܐ ܕܝܪܬܘܬܐ ܕܦܐܫ ܦܬܝܚܐ. ܝܥܢܝ ܝܘܡܐ ܛܘ ܝܘܡܐ ܝܠܗ ܒܘܫ ܡܛܘܪܐ ܘܒܘܫ ܡܦܠܘܛܐ ܡܢܕܝܢ̈ܐ ܚܕܬ̈ܐ ܒܘܬ ܝܪܬܘܬܐ.